መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። ምን እሊ እንዴ አትሌና፣ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ዲብ እሊ ዲብ አክባር ምስልኩም ለጸኔሕ አሚነ ሀይሌ። አዜ ሰልፍ ኩሉ እተ ርእስ አክባር። ዮም እበ ገብአ ፈሐስ 10 መዋጥኒን ኮሮና ቫይረስ ክም ጸንሐቶም ተአከደ። ውዛረት ሐርስ ድንሽ ወጂብ እግል ተአድምን ከድም ክምሰል ህሌት ሸርሐ። እት ምዴርየት ጋሽ ለዓል ለህለው ግድዓም ሰዳየት ክምሰል ገብአት እሎም ተአመረ። ቀድየት አፍጋኒስታን ለጋንሕ ህድግ ውዘራእ ድፋዕ ሕልፍ ኔቶ ኢተዐወተ። ቻይና ወህንድ እታ ወደያሁ ደጊሽ አርበዕ ምን ዴሻ ክምሰል ቀተለው ቻይና ለአመት። ህንድ እብ ተናነ ሰበት ዐቦ ረገት ለባካት መሻክል ዓፍየት እጅትማዕየት ገብእ ሀለ ትበህለ። ምነ ርእስ አክባር እት ተፋሲል አክባር። ሰልፍ ክሉ ሐብሬ ምን ውዛረት ዓፍየት። ዮም 19 ፌብርዋሪ ዲብ መራክዝ ክልኩል አቅሊም ምግብ ወጋሽ ባርከ እበ ገብአ ፈሐስ 10 መዋጥኒን ኮሮና ቫይረስ ክም ጸንሐቶም ተአከደ። ምን እሎም ስስ ዲብ አስመረ አቅሊም ምግብ፣ አርበዕ ህዬ ዲብ ጋሽ ባርከ በህለት፣ ክልኤ ዲብ አዲባራ ወኦሮት ዲብ ባረንቱ ወኦሮት ህዬ ዲብ ሰነይ ክልኩላም ለዐለው ቶም። እብ አሳስ እሊ፣ ብዝሒ ላብ ኮሮና ቫይረስ ለትጸበጦ መዋጥኒን፣ አስክ ለህድል ዮም 2685 ባጽሕ ሀለ። ምን እሎም፣ 2050 እንዴ ሐየው ለትሳርሐው፣ ሰቡዕ እመት ለትፈንተው፣ 628 አስክ እለ እስብዳልያት ለህለው ቶም። ውዛረት ዓፍየት 19 ፌብራይር ሰነት 2021። ውዛረት ሐርስ ዘርእ ድንሽ ወጂብ ዲብ ክል ወጠን እግል ተአድምን ከድም ክምሰል ህሌት ፈርዕ ዕላቀት ዓመ ናይለ ውዛረት ዲብ ኤሪነ እተ ነደዩ ተቅሪር ሻርሐ። ተፋሲሉ ምን ስሌማን ዑስማን ዐቤ። ውዛረት ሐርስ ዘርእ ድንሽ ወጂብ ዲብ ክሉ ወጠን እግል ተአድምን ትከድም ክምሰል ህሌት፣ ፈርዕ ዕላቃት ዓማ ናይላ ውዛረት ዲበ ኤሪና ዲባ ለነድአዩ ተቅሪር ሸርሐ። እብ ደረጀት ወጠን እብ ዓመት ዲብ ሐድ 2200 ሄክታር ዐማር ድንሽ ክምሰል ገብእ እንዴ ሐበረ፣ ዲበ ውዛረት መስኡል ዐማር ነባት አሰይድ ኤርምያስ አስመላሽ እትሊ ወቅት እሊ፣ እብ መሰል ሰኔት ላቶም ሐረስቶት በዝሕ ወፈረ ለሀላ ድንሽ ክመ ለትሰአ ምን 300 አስክ 400 ኩንታል ዲብ ሄክታር እተይ ልትረከብ ምኑ ክምሰል ሀላ አትአመራ። ምን መትነፈዐት ናይላ በርናምጅ ላቱ ወአርበዕ ዶል ለአትባዝሐ መሰል ሰኔት ላቱ ሐረስታይ ቀሺ ሀብተጽዮን ዮሴፍ እብ ጀህቱ፣ ለምን ውዛረት ሐርስ ነስኡ ለህለው ዘርእ ድንሽ ወጂብ እተይ ሰኒ ክምሰል ለህይቦም ክም ሀላ እንዴ ሐበራ፣ ዲብ ኩሉ ምን በጽሕ ዝያድ ፋኢደት ክምሰል ቡ አብርሃ። ዲብ አቅሊም ምግብ፣ ሙዴርየት በሪክ በዐል መቅደረት ዐማር ሐምለ ወፈዋክህ አሰይድ ተስፋማርያም ተወልደብርሃን እብ ጀህቱ፣ ዲበ ሐልፈ ሒን እግል ሐድ 171 ሐረስታይ ምነ ተሀየበ ዘርእ ወጂብ፣ ዲበ ተለ ሒን እግል ሐረስቶት ለገብእ ዘርእ ካፊ ክዙን ክም ሀላ ሸርሐ። ውዛረት ሐርስ እት ደንጎበ ዒኑ ለኢተአመረት ዘርእ ድንሽ መትነፈዕ ወሽፍር ስናዐት ወድድ ባልዒን አስማም እብ ቀላል ለኢልትሳሬ ክስሐ ትርበት ክምሰል ሰብብ እንዴ ሐበረት፣ ሐረስቶት ዒኑ ለኢተአመረ ድንሽ ምኑ እግል ልትደገጎ ወኮምፖስት ወሽፍር ጠቢዐት ወባደሎት ዘርእ እግል ሊደው መክረት። ፈርዕ ርዝቅ በሐር እቅሊም ምግብ እግለ ደቀቦት ወራታት መሓብር ተዓውን መጀለበት ዓሳ ማይ ጥዑም ሰዳየት ዲብ ወዴ ወተእሂል ዲብ ነዝም ጅህድ ወደ ክም ሀለ ትሻርሐ። ወኪለ ፈርዕ አሰይድ እፍሬም ተስፋይ እግል ኤሪና እተ ሀበየ ሐብሬ፣ ዲብ 40 ከዛን ለትፋረ ዓሳታት ማይ ጥዑም፣ ለዲብ 33 ከዛን ለትፋረ ለተዓወት እት ሀለ፣ ለተርፋ ሰብዕ ከዛን አስክ እለ ማዩ ሰበት ሸርበ ለበርናምጅ ክምሰል ኢትሰርገለ አፍሀመ። ዲብ ብሩር ሙነት ዓሳ ማይ ጥዑም እግል ትትለመድ እባ ጋብአ ጅህድ፣ ዲብ ሰለስ ምዴርያት 42 አንሳት ለብእቶም 77 ነፈር ተእሂል ጀለቦት ዓሳ ወሽቅየት ናብር ዓሳ ክምሰል ተሀየባ እንዴ ሐበረ፣ ፍገሪቱ ለተትናይት ሰበት ተ እግል ለአተላለ ክምሰልቱ አብርሀ። ፈርዕ ውዛረት ርዝቅ በሐር እቅሊም ምግብ እምበል ዲብ ዘርእ ዓሳታት ማይ ጥዑም ምስል ፈርዕ ሐርስ ወእርድ እንዴ ተዓወነ፣ ለከዛናት መርግ እግል ኢልትመለእ፣ ዲብ ካረሮት መዳንን ወሕፍዘት ማይ ወትርበት ለረከዘ ወራታት ክምሰል ሰርግል አሰይድ እፍሬም እብ ተውሳክ ሸርሐ። አንፋር መሕበር እብ ጀህቶም፣ እባ ትገብእ እሎም ሰዳየት ወለልትሀየቦም ተእሂል እንዴ ትናየተው፣ በራምጃቶም እግል ልትዐወት ወልትጠወር ክምሰል ከድሞ አከደው። እት አቅሊም ምግብ ዲብ ሀላ ከዛናት ሐምስ ለትፋናታ ጅንስ ዓሳታት ማይ ጥዑም ክም ሀላ ልትአመር። እት ምዴርየት ጋሽ ለዓል ለህለው ጀሀት ግድዓም ናይ ማል ወመዋድ ሰዳየት ክምሰል ገብአት እሎም፣ ወኪል መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት አሰይድ በረኸት ገንደር ሐበረ። እበ በርናምጅ ዲብ እዳረት ደዋይሕ አውዳሮ፣ ዳብሮ ወመፈለጭ እግለ ነብረ ሰማን ዓይላት ክል ምነን ከዐውል 10,000 ናቅፋ እበ ሐረያሁ ንዋይ አትሓደሮት ክምሰል ገብአ እለን እብ ተወሳክ አፍሀመ። ሕድ እበ ሸቢህ፣ ዲብለ ትፈናተ ድዋራት ለነብሮ መዋጥኒን እብ አፍራድ ወመጃምዕ ለትባረዐው 69,600 ናቅፋ እግል ዓይላት ግድዓት ልትካፈል እት ሀለ፣ ዲብ እዳረት ደዋይሕ ገረንፊት ህዬ ሐምስ ዓይላት እብ ዐውል 50,000 ናቅፋ ዐጣል ወአባግዕ ክምሰል ሐድረያ ሸርሐ። ለዓይላት ዲበ ሀበያሁ ረአይ ለገብአት እለን ሰዳየት እብ ጠለበን ወምስል መናበረተን ለትገይስ ክምሰልታ እንዴ ሐበረየ፣ በህለት ለሀደፍ እግል ልትዐወት ክምሰል ከድመ አከደየ። እት አቅሊም ዐንሰበ፣ እብ አሳስ አዋጅ ዕልብ 158/2017፣ ዐዋዲ ዴረት እብ ዓመት ዲብ አንሳት መሻክል ዓፍየት ወዐቅል ለቡ ህዬ፣ እብ ፍንቲት እግል ልትከረዕ ገብእ ለጸንሐ ጅህድ ፍገሪት ሰኔት ክምሰል ትረከበት ምኑ ሸርሐ። ተፋሲሉ ምን ዓሸ ዑስማን። እብ አሳስ ወሳይቅ ፈርዕ ከደማት እጅትማዕየት አቅሊም ዐንሰበ፣ ክሽቦ አንሳት እግል ልሸነክ እበ ገብአ ጅህድ ሕበር፣ እት ሰነት 2008 ሐድ 27 ምእታይት ለዐለ ቅያስ ክሽቦ፣ ዲብ ምን ተሐት ሐምስ ሰነት ለዓማረን አንሳት፣ እት ሰነት 2015 ዲብ ሐድ 2 ምእታይት፣ ዲብ ዕምር ምን 5 እስክ 10 ሰነት ህዬ፣ ምን 47 ምእታይት ዲብ 7 ምእታይት ክምሰል ከራ፣ እብ ድራሰት ክምሰል ተአከደ ተአመራ። ምን ፈሬዕ ውዛረት ዓፍየት፣ ዐመል ወመንገፎ እጅትማዕየት እተ ክምሰልሁመ መሕበር ወጠን አዋልድ አንሳት ኤረትርያ ለተአሰሰት ልጅነት፣ እት ዮም 12 ፌብርዋሪ ዲብ መዲነት ከረን እተ ወዴቱ ጌማም፣ እት አርድየት ለሀለ ቴለል፣ ሐዋን ወብቆዕ ጀዋንብ እንዴ ፈረካ ለወራታት ዲብ አዳቀቦት አትሳናይ ለገብእ ቱ፣ ናይ ለመጽእ ወክድ በርናምጃት ዲብ ኤተኖት ሀድገት። እተ ህድግ ለወራት ዲባ መጽእ ወክድ ዝያድ ፍገሪት እግል ተሀብ፣ ምዴርያት ወደገጊት ናይ ኖሰን ቀዋኒን ጅዋ እግል ለአፍግራ ወፈዓልየቱ እግል ለአክዳ፣ ዋድሕ ወሳፊ ተቅሪር እግል ልቀድማ፣ ዲብ ወክዱ ጌማም እግል ሊደያ፣ እግል ልጃን ምዴርያት ተእሂል እግል ልትሀየብ፣ እግል አትፋዝዖት ለገብእ ክቱብ ዲብ ኩሉ ምዴርያት እግል ልብጻሕ፣ ለፈግር መምርሕ ህዬ እብ ዋጅብ ዲብ ፍዕል እግል ልውዐል ለልብል ፊናታት ቀደማ። እሊ ክእነ ዲብ እንቱ፣ ምዴርያት ሐልሐል ወዐተክሌዛን አሰር ምዴርያት አስማጥ ወሀበሮ ሕር ምን ክሽቦ አንሳት ዐለነያ። እተ ክልኤ ለምዴርየት ፈዛዐት ሸዐብ እግል ትዕቤ ምን ሰነት 2017 እበ ገብአ አትፋዝዖት፣ 56 ደገጊት ክሽቦ ክምሰል ሸነከያ ወደጉስ እግል ኢልሳድፍ ህዬ፣ ሕበር እግል ልክደማ ክምሰል ፋሀመያ ለሐብሬ እብ ተውሳክ አትአመረት። እት ምዴርየት አፍዐበት እዳረት ደዋይሕ ጋድም ሐሊብ መትነፋዕ ዲብ መአሰሳት ዓፍየት ዲብ ለዐበ ሰበት መጽአ፣ ሕማማት ወዐዋዲ ዴረት ዲብ በድህረት ደረጀት ክምሰል ከረ መስኡል ዕያደት ጋድም ሐሊብ ሴድያይ ነርስ ዑስማን መሐመድ እድሪስ ሐበረ። ለዕያደት እግል ስካን ደገጊት ተንቦሳ፣ አባራረ፣ ዐርባይ ወቃባዕ እተ ክምሰልሁመ ምን አቅሊም ዐንሰበ እዳረት ደዋይሕ ግዝግዛ እግል ለመጽኦ ክድመት ክምሰል ተህይብ እንዴ ሐበረ፣ እብ ፍንቲት እት መራዐየት ቀደም ወግረ ወሊድ ዶር ሰኒ ትቀድም ክምሰል ህሌት አብርሀ። ለገብአ አትፋዝዖትመ፣ ዲብ ወቀሎት ፈሀም ሸዐብ ወሸነኮት ዐዋዲ ዴረት ዶር ዐቢ ቀድም ክም ሀለ እንዴ ሐበረ፣ ሴድያይ ነርስ ዑስማን፣ እብ ሸዐብ ወቅዋት ድፋዕ ለትበና ዐመሲ ለጸንሐቱ መርከዝ፣ ዲብ አከዶት ደሐን እም ወጅና ለልትሐመድ ዶር ቀድም ክም ሀለ አፍሀመ። ዲብ ዳፍዖት ጠጋዕ እባ ገብአ ተፊራሮ ለሕማም ዲብ ሰርት መጽእ ክም ሀላ፣ መዕያ ለአሳሱ ክዳማት ዓፍየት ወመራዐየት ቀደም ወግረ ወሊድ ለለአትናይት ክምሰልቱ እንዴ ሐበረ ሴድያይ ነርስ ዑስማን፣ ዛህረት ሕማማት ዐድዮመ ክም ነቅሰት ሸርሐ። ዐመሲ እምበል ሰዳየት ሰብ መቅደረት ዓፍየት ዲብ ቤተን ወሊድ ክም ዔብ ዲብ ልትነሰእ ዲባ ደረጀት ባጽሕ ክምሰል ሀላ መትናፈዐት ዲብ ሸርሖ፣ እባ ረኩቡ ለህለው ክዳማት መርሀዮ ክምሰል ረክበው አፍሀመው። ከገድም ሓይሳም ሙተቅብለትነ፣ አስክ እላ ምስል አክባር ቀበት ዐድ ጻንሓም ህሌነ፣ አዘ ዲብ አክባር ካርጅ እግል ነዐዴክም ቱ። ማሌ 18 ፌብርዋሪ፣ እብ ቀድየት አፍጋኒስታን ምን ቃብል ሕድ ለተሃገው ማለሀድገው ውዛራ ድፋዕ አንፋር ቅብለት ሕልፍ አትላንቲክ ኔቶ ፈጊር ዲብ ዐድ ለህለ ዴሽ እት መፋህመት እግል ልብጽሖ ክም ኢቀድረው ትሸርሐ። ለውዛራእ ሓለት አምን አፍጋኒስታን እግል ትስኔ ክምሰል ኢቀድረት፣ እብለ ህዬ ለዴሽ ለፈግር እቱ ወክድ እግል ልትፈረግ ክምሰል ኢቀድረ ሐበረው። ለእብ አሜሪካ ልትመረሕ ዴሽ ለመጽእ ወሬሕ ማዩ ምን አፍጋኒስታን እግል ልፍገር ስቱት ለዐለ በርናምጅ እግል ልትመደድ ክምሰል ቀድር ምን አዜ እሙር ሀላ። እብ አሳስ ፍንጌ እዳረት ርኢስ ዶናልድ ትራምፕ ወሐሽም ጣልባን ለትባጽሐት እትፋቅየት ዴሽ አሜሪካ ምን ክፍለት እለ ሰነት ምን አፍጋኒስታን እግል ልፍገር በርናምጅ ዐለ። ምናተ፣ ሓለት አምን አፍጋኒስታን ለተትሻቅል ጋብአት ክም ህሌት ለሸርሐ ርኢስ ጆ ባይደን፣ ለእትፋቅየት እብ ሐዲስ እግል ልርአያ ክምሰልቱ ክምሰል ሐበረ ልትፈቀድ። ካትብ ሕልፍ ቅብለት አትላንቲክ ጆንስ ስቶልንበርግ እብ ጀህቱ፣ ፈጊር ዴሽ ዲብ ሓለት አምን አፍጋኒስታን ሌጠ ለትተንከብ ክምሰልተ፣ ዲብ ሐልፈያ ሰለስ ዮም ክምሰል ሐበረ ለልትዘከር ቱ። ኔቶ፣ ዲብ አፍጋኒስታን ሐድ 10,000 ዐሳክር እት ፍርት ክምሰል ህሌት ተቃሪር ለሐብር። ቻይና ወህንድ ዲብ ክፍለት ሰነት 2020 ዲብ አድብር ሂማላያ ምስል ዴሽ ህንድ ዲበ ገብአ ደጊሽ አርበዕ ምን ዴሻ ክምሰል ቀተለው ቻይና እንደ አደገት ክምሰል ለአመት ዔማት አክባር ሮይተርስ ሐበረት። ቻይና ዲበ እት ወርሕ ጁን ለገብአ ደጊሽ ከሳር አዳም ክምሰል ኢሳደፈታ ሌጣ እንደ ሸርሐት ዕልብላ ሞተው ክምሰል ኢሐበረት ልትሀደግ። እተ ደጊሽ ህንድ 20 ምን አንፋር ዴሽ ክምሰል ከስረት፣ ዲብ ወክዱ ሽሩሕ ክምሰል ዐለ ልትፈቀድ። እብ ሰበብለ ደጊሽ ለመጽአ መሻክል እግል ልትሀወን፣ ክልኤ ለደውለት ጅህድ ዲፕሎማሲ ወድያ ክምሰል ህለያ ልትሸረሕ። ምናተ፣ ቻይና ወህንድ ዲበ ለለትክሕድ ሕዱደን እበ ገብእ ህለ ሐረካት ዐስከርየት ሕድ ለሐምያ ክምሰል ጸንሐ ምን ቅሩብ ለደልወን ሙተቅብለት ሸርሖ። ህንድ ወቻይና ሐድ 3500 ኪሎ ሜትር ለሪሙ እብ ዋጅብ ለኢትረሰመ ለለትክሕድ ሕዱድ ክምሰል በን ተቃሪር ለሐብር። አዜማ ናይ አክር ከበር ህንድ። ብዙሕ ድዋራት ህንድ እብ ተናናት ሰበት ዐቦረገ፣ ዲበ ባካት መሻክል ዓፍየት እጅትማዕየት ወእቅትሳድ ክምሰል ከልቀ ተሀደገ። ለሓለት እብ ፍንቲት ዲብ ዐሲመትለ ዐድ ኒው ዴልሂ እብ ዲብ ልትኬለም ክም መጽአ ሀይአት ህንድ ዲብ ሸርሖ፣ ዲበ መዲነት ሐረከት መካይን ክምሰለ ልትሐዜ ትገብእ ክምሰል ኢህሌት አትአመረት። ለዛህረት እትለን ሰለስ አምዕል እለንመ እግል ተአተላሌ ክምሰል ቀድር ሰብ መቅደረት ሜትሮሎጂ ዲብ ለሐብሮ፣ እብ ሰበብ ከሳር እግል ትዚድ ክምሰል ቀድር ህዬኒ፣ እበ ሰበብ ከሳር ክምሰል ትዚድ ክምሰል ቀድርመ ተሐበረ ከላ። ዲብ ህንድ እብ ዓመት መዲነት ኒው ዴልሂ እብ ፍንቲት ክእነ ለመስል ቴለል ሰልፉ ክምሰል ኢኮን ተቃሪር ዲብ ለሐብር፣ እብ ሰበቡ መሻክል ዓፍየት ክምሰል ጀሬ ለአፍህም። መዲነት ኒው ደልሂ እብ ሰበብ ክስሐ ድዋር ለትመጽእ ለዓቤት ሞት ምንላ ልትረአ ዲበን መዳይን ዐለምና ክምሰልታ ልትሐበር። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ እሊ ታም ሀለ፣ አዘ ታብዕት ለህለ በራምጅና እግል ነሓልፈኩም ቱ። ዲብ ገለብ ደሐን ወደሐን።